ନମସ୍କାର ସାଙ୍ଗମାନେ, କେନ୍ତି ଅଛ ସବୁ ଲୋକ୍? ଭଲସେ ରହିଛ? ମୁଇଁ ମିଶେ ମସ୍ତ ଅଛେ। ତ ବେଶୀ ଦିନ କେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ ଲଙ୍ଗ୍ ଭିଡ଼ିଓ ଅପଲୋଡ଼ ହେବାକେ ଗଲାନି। ତ ମୋର୍ ଦେହ ମିଶେ ଟିକେ ଭଲ୍ ନାଇଁ ରହେଲା, ଆରେ ଟିକେ ରିଲାକ୍ସ ଅଛେ ବୋଲ ପରା। ସର୍ଟସ୍ ଭିଡ଼ିଓ ମାନେ ଛାଡ଼ିଥିଲି, ଦେଖତେ ରହିଛା କି। ତ ଆଜି ମୁଇଁ ଏବାଟେ ଟିକେ ବେଡ଼ା ବାଟେ ପରା ବୁଲବାର୍ ଗଲିନି, ତ ଦେହ ମିଶେ ଟିକେ ହେଇଗଲା। ମୋର୍ ଲଙ୍ଗ୍ ଭିଡ଼ିଓ ଛାଡ଼ବାର୍ କାରଣ ହେଲା କି ବୋଲେ ମୋର୍ ଟାଇମ୍ ମିଶା ନା ମିଲତେରଲା, କାମ ବେଶୀ ଧନ୍ଦା ଫନ୍ଦା ପୁରା ରହିତେରଲା। ତ ଆଜି ଛାଡ଼ବି, ଆଜି ନି ପୁରା ଷ୍ଟାର୍ଟ କରବି ଆରି। ତ ସପୋର୍ଟ ଟିକେ କରତେ ରହ ତୁମେ ମନ୍। ସକାଲ ସକାଲ ବେଡ଼ା ବାଟ ଟିକେ ବୁଲବା ପାଇଁ ବାହାରି ଆଇଲି ଅଛି। ଏବେ ଯୋଉ ଏଟା ଚୈତ ମାସ ଚାଲଲାନି ବୋଲଲା ପରା, ଏବେ ଆମ୍ ଖାଇବା ପୁରା ରେଡ଼ି। ତ ଆସେ ନାଇଁ ତା, ତ ପରବ୍ ଆଇସି, ଆଇଲେ ମିଶା ପରବ୍ ଭିଡ଼ିଓ ମନ୍ ଅପଲୋଡ଼ ହେଇସି ବୋଇଲେ ସେ ପରବ୍ ବ୍ଲଗିଂ ମନ୍ ଅପଲୋଡ଼ ହେଇସି। ତ ଦେଖତେ ରହ, ଚ୍ୟାନେଲ୍ ଲଗେ ନୂଆ କରି ଦେଖତେ ରହିବା ଲୋକ ବୋଇଲେ ସବସ୍କ୍ରାଇବ୍ ମାରା। ଆରେ ଲାଇକ୍, କମେଣ୍ଟ, ସେୟାର କରସା କୁଟକୁଟା ଆଇତେ। ତ ମେର୍ ଖାଇଟା କହିବି, ବେଶୀ ଦିନ ପାଇଁ ଲଙ୍ଗ୍ ଭିଡ଼ିଓ ଅପଲୋଡ଼ ହେବା ଗଲାନି, ସେଟା ଆମ ଗୋଟେ ଦୁଃଖର ଖବର ରହିଲା ବୋଲା। ତ ଏନ୍ତି ଏନ୍ତି ବୁଲା ଚଲା ମୋର୍ ଲାଇଫଷ୍ଟାଇଲ୍ ଭିଡ଼ିଓ ଛାଡ଼ବି, ତ ଦେଖା ଆରି ମକେ ଟିକେ ସପୋର୍ଟ କରା। ଆଗେର୍ ନି ମୁଇଁ ଗୋଟେ ଚାର୍ ପାଞ୍ଚଟା ଚ୍ୟାନେଲ୍ ଖୋଲି ସାରଲିନି ସିନା, କନ୍ତି ଟିକେ ମକେ ସପୋର୍ଟ ମିଲେ ନାଇଁ ବୋଲା ଖରା। ଏ ଚ୍ୟାନେଲ୍ ଲଗେ ଟିକେ ସପୋର୍ଟ କର। ଆରି ଦିଲ୍ ସେ ଟିକେ ଧନ୍ୟବାଦ ଦିଦିଆସ। ଆର୍ ବେଶୀ କିଛି ନାଇଁ, ସବସ୍କ୍ରାଇବ୍ ଗୋଟେ, ଲାଇକ୍ ଗୋଟେ, ଏତ୍କି ଏକା ଦୁଇଟା ଜିନିଷ ଦରକାର ମକେ। ତ ଯଦି ବଡ଼ ଭାଇ ଭଉଣୀ ଦେଖଲାସ୍ ନି ବୋଲେ ମୋର୍ ସାନ ଭାଇ ବୋଲି ଟିକେ ସପୋର୍ଟ କରିଦିଆସ୍, ଯଦି ସାନ ଲୋକ୍ ଦେଖଲାସ୍ ନି ବୋଇଲେ ମୋର୍ ବଡ଼ ଭାଇ ବୋଲି ଟିକେ ସପୋର୍ଟ କରିଦେଇସା। ତ ବେଶୀ ମିଶା କିଛି ନ କହିନି ମୁଇଁ। ଗାଇସ୍, ବାଟେ ଯାଉ ଯାଉ ମୋର୍ ରେ ଛୋଟୁ ଦାଦା ଗୋଟେ ଭେଟ ହେଇଗଲା, ତ ହାଇ ଟିକେ କରିଦେ ଫେରେ। କାଇଟା ଖୋଲୁଛୁ ରେ? ଦାଦା ଖୋଲିଲେ। କେନ୍ ଯାଇଲୁ ଫେରେ? କୁକୁଡ଼ା ଖୋଜିବାର ଯାଇଥିଲି। କୁକୁଡ଼ା। ତ ଗାଇସ୍, ବେଲେ କୁକୁଡ଼ା ଖୋଜବାର ଯାଇଥିଲା ଚୈତ ପରବ ପାଇଁ ବୋଲି ଯାତ୍ରା କରବାଇ। ତ ସେଟା ପାଇଁ ମିଶା ଆଜି ଖାଇଟା ଖୋଲେନି ଯାତ୍ରା ଲଗେ ଛେଳି ଆରି କିରେ। ଛେଳି। ଛେଳି ମୁଇଁ ନ ଖାଇରେ ନ ଆସିମୁ। କୁକୁଡ଼ା ଏଟା। ତ ଗାଇସ୍, ଛେଳି ଯାତ୍ରା ଲଗେ ମାରବାଇ ପୁନି। ତ ମୁଇଁ ଛେଳି ମାଂସ ନ ଖାଇ। ତ ଛେଳି ମାଂସ ନ ଖାଇବା ଲାଗି ସେଠି ଖାଇ ଯିବାର। ତ ସାଧା ମିଶା ଆଇସି ଆଜେ। ସେଠି ନ ଯାଇ ଆରି ମୁଇଁ। ଯାଇଛୁ କିରେ ତୁଇ ଯାତ୍ରା? ହେଁ? ଯିବି। ଓ। ତ ମୋର୍ ଅଡ଼ିଏନ୍ସ ମାନକେ କହିଦେସ ରେ। ଯିବି, ଯାତ୍ରା ଦେଖବାର ଯିବି ବୋଲ। ଯାତ୍ରା ଦେଖବାର ଯିବି। ଯାତ୍ରା ଭାତ ଖାଇବାର ଯିବି ବୋଲ। ତ ଗାଇସ୍, ଏନ୍ତି ଲାଇଫଷ୍ଟାଇଲ୍ ଭିଡ଼ିଓ ପୁରା ଆଇସି, ଦେଖତେ ରୁହା। କୁଟକୁଟା ଲାଇକ୍ ଚାପା କିନା। ତ ଯିବୁ ବାଟେ ବୋଇଲେ ଆମର୍ ଗାଁ କୁକୁଡ଼ା ମିଲତ ନାଇଁ ଯେ ଅଲଗା ଗାଁ ଯାଇଥିଲା। ଏମନ୍ ଏବେ ବାଟେ ଆଇତିରଲା, ମୁଇଁ ଏବାଟେ ଯାଇତିରଲି। ତ ଆରେ ଟିକେ ବୁଲବା ପାଇଁ ଯିବା ବୋଲଲା ପାଇଁ ଆଇଲାନି। ତ ଟିକେ ଆଗେ ଗଲେ ଆର୍ ଦେଖାଇବି। ତ ଫାଇନାଲି ଗାଇସ୍, କେଟି ଗଲୁ ଆମର ବେଡ଼ାଇ। ତ ଦେଖା ଏ ବାଟେ କେନ୍ତି ଏତି ସେଦିନ ଗାଡ଼ି ଲାଗିଲା। ତ ଏ ଭିଡ଼ିଓ ମିଶା ବନାଇ ବୋଲତିରଲି ଏ ଗାଡ଼ି ଲାଗଲାଟା। ତ ମୋର୍ ଦେହ ଟିକେ ଖରାପ ହେଲା, ତ ବନାଇ ନ ପାରଲି। ତ ସେଥିପାଇଁ ଦିଲ୍ ସେ ସରି। ଆରି ପାଣି ମାରଲା ବୋଲେ, ପାଣି ବୋଲେ ବର୍ଷା ମାରଲା। ତ ଏ ବାଟେ ପାଣି କୁଟକୁଟା ବନ୍ଦ ପାରା ହେଇଗଲା ଅଛି। ଏପଟେ ଦେଖେ କେନ୍ତି ଅଛି। ତ ଗାଇସ୍, ଦେଖା କୁଟକୁଟା ମଜା। ତ ଏଥି ଫୋନ୍ ଲେବି ସେ କଣ ହେଇଲାନି? ତ ଗାଇସ୍, ଫାଇନାଲି ଏବେ ଆମେ ଗାଲୁନି, ତ ବାହାରଲେ ଏବେ ପାଣି ଲଗନି। ତ ବକୁଆ ବାଣ୍ଡା ଫାରାଟା ସେଠି ବସଲା ଅଛି ଉପରେ। ତ ବଲ୍ ସେଠି ସେନେ ଖରା। ତ ଏବେ ଆମେ ଯିବୁ। ଗବ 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 ଗବ। ଚାଲ। ଯାଉ। ବକୁଆ। ତ ଗାଇସ୍, ଏବେ ଆମେ ଫାଇନାଲି ଗାଲୁନି। ତ ଆଜିର ବ୍ଲଗିଂ ଏତିକି ରହିଲା। ଟାଟା ଆରି ବାଇ ବାଇ। ଟାଟା। ବାଇ ବାଇ।